नमस्कार जय जगन्नाथ मु नंदू आपण मानक स्वागत करुच्ची आ गोटे नुआ ब्लॉग रे आज मुझे केउझर काईझड़ा वाटरफॉल चलतु जा बुली देखा केमितिका व्यू दिशुची मु केवल यूट्यूब रे देखी किंतु पाखु के आसी नथिले ठीक तो आज आसी पहुंच जाइए तो मुझे आसिक उपरकू तो चढ़ीगली चढ़ चढ़ी ऊपर आसी पहुँचल ऊपर व्यू देखिए ऊपर व्यू देख तो फाइनाली मु आसिक पहुँची गले वाटरफॉल पाखरे आलो बाबा पाख बोली आहरी 10 मीटर बहुत वाटर चढ़िया पड़ती बहुत ऊंचार अच्छी ना कालू ओह चढ़ी चढ़ी हालिया जो मैंने एठिक आसुँच किंतु सांगे बाड़ी खंडे नहीं आसवे मकी स्टिक नहीं आसू आउ चढ़ ना ये कि पाँच है कि पहाड़टा कटा है काटी कर वाटरफॉल पाखक आसापी तो पाखरे मुझे पहुँची गले वाटरटा जो फल होमी देखी नि काईझड़ा वाटरफॉल को जो मैंने भी आसुँच बाट पाऊना अंडाधार पाखर जस्ट यहाँ 12 किलोमीटर भितर अंडाधार जी लेफ्ट साइड एटा को आसवे आपंकर 12 किलोमीटर राइट साइड के आसवे नुआ रास्ता हो जाए अधा पर्यंत आउ बाकी काम चली सरीनी कि पूरा काचड़ा रास्ता अधा अधि पूरा काचड़ा रास्ता देखी चाहिए आसवे रास्ता बहुत कदर्य हो अधा कि अधा पर्यंत पिचु हो जाए बहुत सुंदर रास्ता अच्छी किसी असुविधा ना ये जगह को आउ 15-20 दिन पर आसिले पानी टे कमी जाए कि बोबाल यही मास भितर जदि आसवे ताले जगहटा बेटर व्यू में मजा नहीं पारे बहुत बढ़िया है सुंदर चारि पाख पूरा अच्छी पहाड़ ता मझे यहाँ अच्छी यहाँ एक्चुअली 600 फुट कि 700 फुट पाखापाखि हम मत जहाँ लगुच
ଥଣ୍ଡା ଲାଗୁଛି ନାଇଁ ଯେ ବଢ଼ିଆ ଥଣ୍ଡା କିନ୍ତୁ ଲାଗୁଛି। ଜ୍ୟାକେଟ୍ ନହେଲେ ଛଡ଼ିବ ଗୋଟା ପୁଣି ଜ୍ୟାକେଟ୍ ସାଙ୍ଗରେ ନେଇକି ଆସିବୁ। ଏପଟେ ବହୁତ ଥଣ୍ଡା ମୟୂରଭଞ୍ଜ ଆସିବ। ଆଉ ମୁଁ ରେଗୁଲାରଲି ଭିଡ଼ିଓ ପକାଇ ପାରୁନି କାହିଁକି ମୋର ପାର୍ଟ ଟାଇମ୍ ଜବ୍ ବି ରହୁଛି। ଆପଣମାନେ ଜାଣିଥିବେ କିଛି ପିଲାମାନେ ଜାଣିଥିବେ ମୋର ସବସ୍କ୍ରାଇବର୍ ମାନେ ମୁଁ ଏସିଆନ୍ ପେଣ୍ଟରେ ଜବ୍ କରୁଛି। ଆଉ ସେଠି ଜବ୍ କରିବା ଭିତରେ ଆଡ଼େ ମୁଁ ସବୁ ଟ୍ରାଭେଲିଂ କରିପାରୁନି, ମୋତେ ଟିକେ ଅସୁବିଧା ହେଉଛି। ଆଉ ଅଳ୍ପ ଦିନ ଭିତରେ ମୁଁ କମ୍ପାନୀ ଛାଡ଼ିଦେବି। ମୁଁ କଣ୍ଟିନ୍ୟୁ ଭିଡ଼ିଓ ପକାଇବା ପାଇଁ ଚେଷ୍ଟା କରିବି। ଆଉ ଗୋଟେ ଜିନିଷ ଯଦି ମୁଁ ଟ୍ରାଭେଲ୍ କରିବା ପାଇଁ ଚେଷ୍ଟା କରୁଛି କିନ୍ତୁ ଟିକେ ପଇସା ଉପରେ ଟିକେ ଡିପେଣ୍ଡ ରହୁଛି। କାହିଁକିନା ଏବେ ପଇସା ଟିକେ ସର୍ଟେଜ୍ ଯାଉଛି, ଯେଉଁଟାକି ମୋର Insta360 ଗୋଟେ ଆଣିବାର ଅଛି, ଡ୍ରୋନ୍ ଗୋଟେ ଆଣିବାର ଅଛି। ଏଇ ଦୁଇଟା ମୋର କମି ଅଛି। ବାକି ମୋର ସବୁ ଗୋଟେ କିଣି ସାରିଲେଣି। ଆଉ ନୂଆ ୟୁଟ୍ୟୁବରଙ୍କୁ ବହୁତ କିଛି ଅସୁବିଧା ହୁଏ ଏଇ କ୍ୟାମେରା ଫ୍ୟାମେରା ଉପରେ, ପଇସା ପତ୍ର ଉପରେ। ଆଉ କ'ଣ କରିବା ଭାଇ, ଗରିବ ପିଲା, ଘର ତ ଦେଖିବାକୁ ପଡ଼ୁଛି, ନିଜକୁ ଦେଖିବାକୁ ପଡ଼ୁଛି, ସବୁଆଡ଼ୁ ଦେଖିବାକୁ ପଡ଼ୁଛି। କ'ଣ କରିବି ଏକୁଟିଆ। ଆପଣମାନଙ୍କ ସପୋର୍ଟ ହେଲେ ମୁଁ ଆରାମସେ କରିପାରିବି ଏସବୁ। ଯେଉଁମାନେ ଏଠିକି ଆସନ୍ତି ଯଦି ଝରଣା ପାଣିରେ ଗାଧେଇ ନଯିବ ତାହେଲେ ଆସିକି କିଛି ମୂଲ୍ୟ ନାହିଁ। କିନ୍ତୁ ନ୍ୟାଚୁରାଲିଟି ଫଲ୍ ହେଉଥିବ ଆଉ ଯେଉଁଟା ସୁଇମିଂ ପୁଲ୍ରେ ଗାଧେଇବେ ତା ଭିତରେ ବହୁତ ଫରକ ଅଛି। ଆଉ ଏ ଜାଗାକୁ ଆସିବା ପାଇଁ ମୋତେ ମିନିମମ୍ 5 ଘଣ୍ଟା ଲାଗିଛି। 180 କିଲୋମିଟର ଟ୍ରାକିଂ କରିଛି। ତାପରେ ମୁଁ ଏ ଜାଗାରେ ପହଞ୍ଚିଛି, କାଇଝଡ଼ା ୱାଟରଫଲ୍। ଭିଡ଼ିଓଟାକୁ ଏଇଠି ଶେଷ କରୁଛି, ହେଇଯିବ। ଭିଡ଼ିଓଟା ଏଇଠି ଶେଷ କରୁଛି। ଭିଡ଼ିଓଟା କେମିତି ଲାଗିଲା କମେଣ୍ଟରେ ନିଶ୍ଚିନ୍ତ ଜଣାଇବେ। ରହିଲି, ଜୟ ଜଗନ୍ନାଥ।